ဒီလိုရှင်ဧကမဟာပဏိတဘဂုတ်ဆရာတော်ဘုရားကြီးဝန်နေရခံဘဂုတ်မန္တလေးမောင်ရွာမှုဆေရန်ကုန်တောင်တာဓမ္မရဏီရိတ်တာကြောင့်နိုင်ငံတော်မဟာကမ္မထာနာစရိယဘုရားစနာဟိတာရာပြည်ပြည်ပြပါနေတဲ့ဓမ္မခိကကြောင့်ဓမ္မရဏီဆရာတော်ဘုရားကြီးတာဝိပိတော်မူသောယခုမြတ်မောင်ရှိဆရာတော်အားညီညာဖျားဖျားရှိခိုးလိုက်ကြပါဦးလို့ ဒုက္ခကတိတို့ဤချုပ်ရာငြိယာသိညာပြတော်နိဗ္ဗာန်လို့၎င်း 1500 ကိလေသာဘုဒ္ဓအလောင်းတတ်တို့ဤ
ชวยญาณญาตยัญญะโตนิพพานโตละกองมิมิโรจุสาเสปวามะเสอัตโตเสปิตโตฐานาติละตมัชฌะสีระนากะริตะกวาวิปัตตนาญาณติลิเมญสวามิญญะโตเจสุปิยุยนิพพานโตโกสีโกงะญัมมะปิเลนัยจะติชะเสโลสิกาติยะโลโกอารุปังชิเสอะหังบันติอะหังบันติ ตะหะอิตะนีนะตะหะอิตะนีนะตะหะอะจิงกะตะปะนะกะเตอะจิงกะตะปะนะกะเตอุโบทะฐะติลังอุโบทะฐะติลังมาริยามิมาริยามิอะชิเมยะอะชิเมยะสีโรติสีโรติตะระณะโกตะระณะโกสัสสงโฆสัสสงโฆยัตติละโกยัตติละโกกังสาคัยุ สัตติวาอิสัตติวาเจตุบาอิเจตุบาอิอะชิเมยะสีวิจังสีวิจังสัสสะมานโนปิสัสสะมานโนปิเอกาวะระหังนัสสะสามีนัสสะสามีสีวิจังสีวิจังนิมิโรอินิมิโรอิอัตตะตมุตอัตตะตมุตนะเนยุคโกนะเนยุคโกสัสสะมานโนปิสัสสะมานโนปิสุลยะญาโตเล ยกุสังชาสัมปิปิโตสัมปิปิโตสมาธิละสมาธิเอกาปุคคลเอกาปุคคลเตยานาสินเตยานาสินเตยานาสินอลุปิสินอลุปิสินปิสัจฉะสินปิสัจฉะสินไฉนตาติไฉนตาติกาละอะลโยสวาอะลโยสวาอสุนโนภาเปยังอสุนโนภาเปยัง อิมังปุญญังอิมังปุญญังอันตวะเกยังอันตวะเกยังอะหังหะตุอิมังปุญญภาเกอิมังปุญญภาเกอะภาตัตตานังอะภาตัตตานังอาสีมะอาสีมะอิตระณีนะทาอะจิงกะตัปปะนังกะตังอุโบทัฏฐะปรมัตถะทีลังธัมมะตารุกะกะตวะอัปปมาตินะตัมปาติจาอะภาติจา ကံပြာဆရာတရားနှလုံးသွင်းချတရားပဲအာယုံကြည့်ချာဇနေဇတိမင်္ဂလာပြပြနဲ့ပြည့်စုံသောညာချမ်းကာလဘုရားမြတ်စွာသာသနာတော်နှင့်2500ဆက်နှစ်ခုနှင့်မြမရေဝဟကောဇာတက်ကလေး2003ရာ81ခုကဆုံးလာဇန်စေရနှင့်ခရစ်နှစ် 2003ရဲ့တနင်္လာနေ့မန္တလေးတိုင်းဒေသကြီးမကုံမြို့ကုံမြေသာယာရဲ့ဓမ္မရန်တီမကုံရေးသာကျောင်းတန်ကြီးတွင်ရှိတစ္ဆာညေယောမဟာသာသနာဓမ္မပြည်မှန်တော်ကြီးအတွင်၌ဤကျောင်းတိုက်တာကြီးဦးစီးဗရဏနာယကကျောင်းဇာတော်ဘုရားရှင်ရဲ့အထူးတော်ကဤကျောင်းတိုက်တာတွင်တရင်သုံးဆံပြုံးမွေးလျော်တော်မူကြကုန်သော တန်ဃာတော်ရှင်သူမြတ်များမောဂုံမြို့လေးပြန်လေးရတော့နိုင်တရင်သောဆံပြောမွေးလျော်တော်မူကြလျက်ပရိယံပရိပန်သာသနာတော်ဝန်တစ်ဖြာတို့ကိုကြိုးစားမယုံဝါမြာအထုတ်တော်မူကြသည်ဇာတော်တန်ဃာတော်ရှင်သူမြတ်တို့၏ဘုံဤကံဤမေတ္တာဤဟောဝါဒယိတုခံယူပြီးတော့မောဂုံမြို့မြို့မိမြို့ပါယံမိယံပါအကုန်တည်းရရှိလူချင်းမဲအပေါင်းတို့နဲ့ ဇန္ဒကာဆအမအလုဒကာအလုအမဇောင်းဒကာအကျောင်းအမဘုရားတကဘုရားအမစိရနာရှင်ကုသိုလ်ရှင်စွမ်းတရာယကတရာယကမအပေါင်းတို့ဤဒေစီလေးပါးသောပံမူသာသနာပစ္စယံနှုတ်ကဟောခံယူပြီးတော့ဓမ္မရန်တိဘုဂဝိပဿနာသစ္စာဓမ္မတပင်ဖြစ်မြောက်၏အလုံးမှုဆောင်ကောမဒီလူကြီးမြတ်များမှဥဆောင်ပြီးတော့ဓမ္မရန်တိသာသနာပစ္စယံနှုတ်ကဟတေသူတန်တမယာ ဒီဘာသာကုသလဓာဏလာစဉ်ပစ္စည်းလေးပါးထောက်ပံ့ရင်လူတော်အသင်းကြီးနဲ့အသင်းဝင်လူရှင်ကြီးများဤသာသနာပစ္စယံနှုတ်ကဟောခံယူပြီးတော့ဝေယဝဆ္စလူငယ်ပေါင်းမဲ့အပေါင်းတို့၏လောအာဒါနာဟောခံယူလျက်နေစဉ်မပြည့်စင်ခြင်းပါပြုလို့အပ်သောရှင်တော်မြတ်ဗုဒ္ဓပွင့်တော်မူခြင်း2600ခုနှစ်ပြည့်
ဓမ္မရှင်ကုဇောခြင်းဓမ္မရန်သည်နာယကကျုပ်ဆရာတော်များကြီးဤတန်တော်90လေးနှစ်ဖြစ်ဝိဇာဏမွေးနေ့မင်္ဂလာကုဇောခြင်းမင်္ဂလာအရှာဗျာနှင့်တရားနှစ်လေးခြင်းမြောက်ကဆုံးလာပြီဗုဒ္ဓံနေ့စုပေါင်းတော်ဘာရန်ငန်းရှင်မြေဝဲနေ့ဆယ်ရဲ့အကြိမ်ချံနေညာအလုတ်တဲ့အလုတ်ပေးအထူးတရားစကံပွဲကြီးယနေ့9ရက်မြောက်တော်နေ့ ငါရဲ့မြောက်တော်နေ့ပေါ်ဤညပိုင်းခန္ဓာနိုင်ွယ်ချိန်မှာရှင်းနိုင်ွယ်ချိန်ထိတရားစကံဝင်တန်ဃာတော်ရှင်သူမြတ်များနဲ့အမိဘဤကောင်မောင်တမဆွေတော်မျိုးတော်ယောဂိတရာဇေယံပေါင်းတို့အားဥစဉ်များဂျေဇုဆတ်ဟောကြားရမည့်တရားတော်နိဒာနဝကတန်ယုတ်ပါဠိတော်ပရိသတ်သမုပ္ပါဒခန်းနဲ့တစ္ဆာတန်ယုတ်ပါဠိတော်ဓမ္မသင်္ကနီပါဠိတော် ခန္ဓာဝကတန်ယုတ်ပါဠိတော်နဲ့ဝိသုရိမံတက္ကရာနဲ့မဟာဒီကမဟာတတိပဋ္ဌာန်ပါဠိတော်မင်္ဂလာတုတ်ပါဠိတော်မြစ္စည်းမပန္နတပါဠိတော်စာစကသုတ်တန်တေသနာတော်မြတ်တို့ကိုအခြေခံ၍ဟောကြားတော်ကုသိုလ်စိတ်ဖြင့်ဘောဟပညာစုတရားတော်ပရိသတ်ပြောပါတယ်လေကုသိုလ်စိတ်ဖြင့်ဘောဟပညာစုတရားတော်အေးဒီတရားတော်ကြီးကိုမောကြာသိမိပနာချာကြာသိမိ ရှင်တော်မြတ်ဗုဒ္ဓဤလိုတော်ချက်နန္ဒကြည်စွာရှင်အက္ခမဟာပန္နိတာဘုဂဝေဆရာတော်ဗျာကြီးညံတော်ကုံတော်ကြည်စွာတော်အထေမြတ်ပန်းစင်ပြီးတော့ဟောကြားပြောကြားနာယူကြည်ညိုကြမှာဖြစ်တဲ့အတွက်ခေတ္တရှင်ဆရာတော်ဗျာယေတာတိကုံတော်မူခဲ့သောဘုလားနှစ်ဖြာဒေသာတိကုံတော်မူခဲ့သောဘုလားနှစ်ဖြာဒေသာ ရတနာတော်အိရိယာပုတ်ရှင်စေကျမ်းသာသလိုတိုင်းပြီးဟောကြားလက်တန်းတော်တရားဓမ္မများကိုအာယုန်တော်ဆင်သွားပြီဆက်လက်နာယူမတားချီညွှန်နိုင်ကြပါပြီအဲ့တော့ဒုအားလုံးအမိဘညီကောင်းမောင်နှမဆွေတော်မျိုးတို့ယောဂီတော်ဆင်ပေါင်းတို့ငါးရဲ့မြောက်တော်ညာ၌သစ္စာတရားဒေသာစွာဖြင့်နာယူမတားမိစားတဲ့တန်ဃာတော်ရှင်သူမြတ်များနဲ့အတူတကွာ ဇရေယံမြတ်မှာရှိကြတဲ့ဉာဏပရိသတ်များတရားချစ်ခင်ယောဂီတော်စင်အပေါင်းတို့နဲ့အတူတကွာဘောဂုံမြို့ပေါ်သူမြို့ပေါ်သားများအနေသူနေသားများနဲ့ရှိရှိတဲ့များတသီတတ်တော်ဟာအနန္တအာလုံးတို့သည်စေဤချတာခြင်းကိုဤချတာခြင်းအာရဏလုံးဤကျေလက်တန်ရှင်ရဲ့အပေါင်းနဲ့ပြည့်စုံပြီးတော့ယနေ့ညာရှင်တော်မြတ်ဗုဒ္ဓရှင်တို့မှာဖွဲ့ရပြီးဟောကြားတော်မူခဲ့သောညတ္တဆာဓမ္မဒေသနာတော်များ နာလဲနာနိုင်ကြပါစေ။နားတဲ့အတိုင်းလည်းသိကြပါစေ။သိတဲ့အတိုင်းလည်းဤဘဝဤခန္ဓာနဲ့ကြည်ကြံကြုံကိုပွားများအားထုတ်ပြီးတော့မတ်ဖို့နိဗ္ဗာန်ကိုရတ်တော်လိုနဲ့ရလွယ်ရောက်ပြီးမျက်မှောက်ပြုလွယ်နိုင်ကြပါစေဆိုတာဓမ္မသဘင်စတင်ဒီမှာအားလုံးကိုမေတ္တာအာတိတမေတ္တာဝရဏများဖြင့်ဆုတောင်းမေတ္တာပို့တာအပ်ပါれ။အားလုံးကျမ်းမာချမ်းသာသာသနာပြုတော်မူနိုင်ကြပါစေဗျာ။ ကောင်းပါ
ဆုဆိုတာဘေးရင်မယူကောင်းလားမယူကောင်းပါဘူးခင်ဗျာဟောတော်နေเนาะလမ်းမေးပါသွားသူနေနေတဲ့လူကံပုဂ္ဂိုလ်တောင်မှထည့်လို့ရှိရင်သာဓုခေါ်တည်တာလေဟုတ်လားဆုဆိုတာဘေးရင်မယူကောင်းလားမယူကောင်းပါဘူးခင်ဗျာဆုပြီးတာနဲ့ဆုယူတာနဲ့မတူဘူးเนาะတောင်မေးဒီကနေ့ညကျေးဇူးရှင်ဆရာတော်ဘုရားကเนาะကြောက်ကြီးလို့တရားဟောဖို့ပါပဲဘုန်းဘုန်းတို့ရဲ့ ဘုရားနေခန္ဓာအတွက်ကိုခန္ဓာစီစီဝိတ္တိကျင့်ပါနေတဲ့အတွက်ကိုဘုန်းဘုန်းတို့ကစီဝိတ္တိမပြီးသေးတော့ကိဒရအမေမေတက်လိုက်တော့ဆရာတို့ဘုရားရဲ့တောင်းပြီးကြရဟောဘုန်းဘုန်းရဲ့ပဋ္ဌာန်းမြတ်ဒေသနာတော်ကတော့တတော်တို့မနက်မှာပဲဆက်လက်ပြီးတော့ဗာနာယူမှတ်သားကြတယ်နော်အကောင်းကြီးဘုန်းဘုန်းတို့ရဲ့တောင်းအလဲကြတာတော့ကိုယ်နဲ့ထိုက်တဲ့အသိဉာဏ်လေးနဲ့တတော်တို့ယေရှုဆက်ဟောကြားမယ်
Orang batawi sudah lah. Alun nang dari orang sudah bala biaya ni orang ni. Orang sudah nak suatu dia, bala sudah hore dia apa? Hore hari dia orang ni. Tali desan lain hari itu. Orang batawi hore. Berdoa orang ini yang jombe bebala orang ni le. Anak jauh dia. Aku suci ya. Bora suram ya suami ya. Bora suram ya suami ya. Ada suram hore dia. Ada suram hore dia. Hore daya lain nali. Hore daya lain nali. Ega bora badawi. Ega bora badawi. Ya sekarang lain nai be badawi. Bora badawi. Ya sekarang lain nai no bora badalu biolu yam. Ya bora. Ya sekarang lain nai aku suram terang lagi. ยาสาบยาเนี่ยปาลีတော့ปิริกะสัมเปสติยาဖြင့်အများကြီးရှိတဲ့တရားမျိုးဆိုတော့အနည်းငယ်များထုံးလုံးပြီးတော့ကျွန်တော်တို့ခြေစူးဆက်ရတော့မင်္ဂလာတုတ်ပါဠိတော်ဆိုတာရှိတယ်မင်္ဂလာတုတ်ကိုဘုန်းကြီးတို့အလုံးနားလည်လို့ရအောင်ဘာသာပြန်ရမယ်ဆိုရင်ကျေးဇူးရှင်ဆရာတော်ဘုရားလည်းဟောထားတာရှိပါတယ်ជីវအကြောင်းရမင်္ဂလာဆိုပြီးတော့အဲ့ဒီជីវအကြောင်းရမင်္ဂလာ36ပြောင်းဆိုတော့မြန်မာလိုဘာသာပြန် လက်တွေ့အတုံးချပညာမင်္ဂလာတုတ်ကိုမြန်မာလိုပြောရင်ဗာလဲလက်တွေ့အတုံးချပညာယက်တွေဘယ်တမှာပါလဲဆိုရင်မင်္ဂလာတုတ်ထဲမှာပါတယ်အဲ့တော့36ပြန်လုံးကိုမပြောတော့ဘူးပါဠိတော်လေးတစ်ချောင်းတော့ကြည့်အောင်အာရတိဝိရတိပါပါမစ္ဆာပါဏာစအတယံဘောအပမရောစတမေတုဣဒံမင်္ဂလာမုတ်တမံတရောင်းကိုကြားဝင်နော်ပါပါ ညီမသားဆရာကြီးဆရာတော်ချုပ်ကြီးရဲ့စကားပြေလေးနဲ့တွားကြည့်အောင်မကောင်းမှုတွေကုသမြတ်အကိုမတွေ့ခင်ကရှောင်ချင်လေးရသော်ဘုရားရှင်ကိုရောမြတ်ကမကောင်းမှုတွေတွေ့ကြုံလာလို့ရှိရင်တဲ့တော်တော်လောက်ခိုင်းတာလားရှောင်ခိုင်းတာဆောင်းရဲ့ပါဘုရားတွေ့ကြုံလာလေးမလွန်ကျူးနဲ့အသူတက်ပြန်ဆောင်စီလေးတော့ပါပြောလေမေဇာပါဏစအတယံမောအယက်ဒေဇာမတောင်စနဲ့ မောင်မားတက်တဲ့အရာတွေသက်ဆောင်ရရှိကိုရောမြတ်ကအဲ့ဒီဒေဇာဘိမေကဆိုလောကအရာယာမစီးချက်မူရင်စီဝါတွေတော်တော်တွေတုံးဆွဲခိုင်းတာလားရှောင်ခိုင်းတာလားရှောင်ခိုင်းတာပါဘုရားအရာစကားကိုလိုက်နာတော့ဘယ်ပါတာလဲဘုရားလိုက်နာတော့ဘုရားဘာသာလို့ပြောလို့မရပါဘူးဘုရားလိုက်နာတော့ဘုရားဘာသာလေးတော်တွေနော်ဟိုမိမနဲ့ဆင်ပြေတော့လဲပါတော့လားရပါဘုရား แกเจียเปียวมูโจเป็ดมาซะมั้ยไม่มาเนี่ยอิ่มไม่ปี่တော့แหละเย็นครับครับพี่อาชีพกูรอดิไลฟ์พี่ชมยาတော့แหละตะกาเอาล่ะโคนอกก็เดี๋ยวไลฟ์ตะๆๆเนาะมูอ่ะอี้เลยครับเออเปียวไม่เปียวเปียวมั้ยไม่มาเนี่ยอิ่มปี่တော့แหละป่าตอกเย็นครับครับอิ่มไม่ปี่တော့แหละเย็นครับครับอ่อนจองတော့แหละเย็นครับครับอจุเสียขึ้นတော့แหละเย็นครับครับอลูลุกတော့แหละ ကထိန်ဆိုတော့လေဘယ်နေရာရှောင်းရှောင်းပါဗျာပြောတော့ဘယ်ဘာသာဝင်လဲဘုရားဘုရားတို့ဘုရားဘာသာတွေရှက်တန်သိလို့ရအရာသာကဟိုလိုက်နိုင်ရင်ဘယ်ဘာသာဝင်ဘုရားဘုရားမလိုက်နိုင်ရင်ဘုရားဘာသာလို့ပြောလို့ရမလားမရပါဘူးဗျာအဲ့မဲ့ဒီလိုသွားနေတာပဲနောက်ဆုံးတစ်ချက်ဘာပြောလဲတော်တော်လေးနော်လောက်ကံပြောချမ်းတရားတရားမမေ့စေဘာပဲလို့ဘာပဲမပြောဘာပဲဆိုဆို လုံးလုံးတဲ့နေရာမှာတရားနဲ့ရှင်ပြီးတော့လုံးလုံးသက်စွာဘုရားမဆုံးပါလားဆုံးပါလားဆုံးပါပါဘုရားအဲ့တော့တရားတော်ဘုံဘုံတို့ဟာဘုရားဗာဒာရှင်နေတဲ့အတွက်တရားတော်တွေ
ဟုတ်တယ်ပါလားတို့ရေထုံးတဲ့ဆင်လာအရာရှင်ကိုရောမြတ်ရဲ့အဆုံးအမဒီမှာဒီတနာတော်မြတ်တွေယနေ့မှာရောက်တည်ပြည့်စုံရောက်တည်ပြည့်စုံတော်တွေအားလုံးတော့ပုဂ္ဂိုလ်တို့ဘုရားရဲ့အဆုံးအမယနေ့မှာကိဝတ်နေဖို့အနေနဲ့များတော့ရှိထားဖို့မလိုလားလို့လားမှန်ပါဗျာညစာဗျာရှင်ဘုရားမြတ်ကတရားမပြောဘူးကျုံရခဲ့တဲ့ဘဝ၆မျိုးလို့ပြောထားတယ်ရခဲ့တဲ့ဘဝ၆မျိုးအားလုံးပြောရခဲ့တဲ့ဘဝမတစ
Namanya, jemalu web jom ya, no? Ya semua biar tadana orang ini jombi bukain ne, alam biar balik le. Tadana surah matraon we, asoma. Tadana surah balik biar. Aduh ya asoma, ya semua biar ya asoma, ya ya biar balik le. Tadana orang ini jombi bukain ne, sampai lupa. Aluai tau mesir, orang nuah pemohon, ada sura. ตุ่ยลวยตุ่ยลวยไม่ตุ่ยลวยต้องเวชตุ่ยลวยสระมาတော့ตรองတို့တိတိပြောရရောက်ကြီးလို့ပြောတာခန္ဓာမယဘာသစ္စာဘာသစ္စာတိရညာဘာသစ္စာဘာသစ္စာယသရင်ဆေရတိယံဘေပြမလာဘေပြမလာယသမအစီနေတရားနေနေလဲမနာရဟုတ်လားနာရပါဗျာဟောတာမြန်ပညာဘလားဘာမလို့ပါဗျာတွေ့ပြီးလွယ်လို့ပါလွယ်တွေ့လွယ်ပါဗျာဘာကြီးလို့ပြောတာတွေ့လွယ်တာပါဗျာ นอกจากตรองหน่อยเนาะนอกตะลวยชื่อเลยตัวบาเลยสรแล้วพระพุทธเจ้ามาเนี่ยมาเรียนอยู่นี่ฌานะกุติละโมตมะทวิปัตตนาสัตยาภิญกุโตยีลงงานเนี่ยอะยาจีลุบดอลุบนี่ล่ะเว้ยอีเกโตอยู่ยะตันยะได้จัวจังมรรคผลนิพพานก็ยัดโตลุเนี่ยวนเสียนญะหมอกปุญญะสีตรองรู้บลาเป้สุตองตองตะไทเนี่ยนิพพานตัวมะล่ะรู้มันตัวจริงแต่หมดตรีบีล้วยลงบาล้วยตรีเลยนอกติล้วยสรแล้วตะยาอัธถุกิเรปกุริเนี่ยเปล่า ขณะใหม่ดุขะทิศาติเนี่ยญาณมรรคทิศาตมตะวิปัตตนาอาจารย์โจก้องสู่เจตนาของพระเจ้าบอกตรงนี้ขันธ์5วันญาณมายอมตะนี้อสุขัญอสุขัญผิดเป็ดเป็ดปรมัตตมตะวิปัตตนาอาจารย์โจสัสสะปุน้ําไม่เลยเว้ยเนี่ยนิพพานยาวอย่างเลยบ่ล่ะไม่ยาวครับนั่นหมดเลยปริตัยยောက်ล่ะโพธะกุมมองๆสัมปัตติอย่างอสระยะนิสสนะมันๆเนี่ยเอาลงจู้ซ้าบ่รู้ล่ะหลุล่ะครับครับตรงนี้เนาะเตียอัธถุกิผิดเป็ดไม่เห็นน่ะติล้วยนี่ลงตู่ติล้วยขอได้ นมัสตุลวัจจะมาตุ่ยล้วยมาตุ่ยล้วยสรแล้วก็บ่ยล้วยเนี่ยพระบรมศาสดาบอกเลยบรมศาสดาไม่รู้อยู่เลยเนี่ยนิโยมล่ะพระบรมศาสดาอภิเมยก็เลยพระบรมศาสดาไม่รู้ตาตะเมียพระบรมศาสดาไม่เชื่อพระญาติบอกไม่มีเตียนมาบอกไม่มีตางาบอกไม่มีโสสานิทัญญะกะไตสิกโกจุฑิติคันเลยโจจังปะญุสมมาตะกะก็ย่อจาละกะนาฤสี อโจบงจ้องล่ะบ้องบีเนี่ยบงจ้องล่ะพี่น้องมาสงกัดเตียนน่ะลาบาได้สู่สักกัดน่ะอเส้นปีละจี้อ่ะปีละจี้อ่ะตุ๊เนี่ยเนี่ยตัวมัตตสาระของเราบ่ล้อล่ะหลอล่ะไม่ว่าครับอะน่ะมาจ้องเลยตรองโกกวยเนี่ยโตโบราณเนี่ยอสงมาอสีเนี่ยธรรมราตฤตัวรู้เห็นเนี่ยก็ไม่อยากรู้พอครับไม่อยากล่ะโบราณตาฤตัวโจบงจ้องล่ะยောက်ล่ะปริตสงกัดเตียนน่ะไผ่หลุดอ่ะเปลี่ยนเลยเดียวไผ่หลุดยောက်ล่ะ เจ้าหมอแจ้งพี่แล้วเตียนนาโหสิกุมชื่อเลยโชเอาเดินส่งน่ะเตียกว่าพี่มาซ้าตอบพี่เปียตัวน่ะชื่อเตียนนาตัวเตียนนาโหสิจ้าแต่จอกเตอะโลหาไม่เปล่าล่ะมาตุ่ยล้วยบาล้วยเลยเลยมาตุ่ยล้วยครับเนาะแต่มาปีนี่เนี่ยธรรมราตอสิญญ์เตียนี่เนาะจิตสิจารย์เราเปียอ้อจ้างนี่เนี่ยประธานเนี่ยเทศนาเราสัตยาเนี่ยโหหนูฮ้อนี่แหละชุญญ์ชุญญ์คุณญาฮ้อนี่เนี่ยธรรมตะเบเนี่ยมะก้าวเนี่ยอติญญ์เนี่ยปีดาล่ะก้าวเนี่ยอ
pada pada ayu usah mencuri bokor ya. Tuan lo, yang sama yang sih, kalau yang bawa nyom jas, semua ada. Oh, sini demarah tadi terus jangan agen share lah. Share. Jangan mencuri benar lu elu, malu elu, mencuri elu. Kau dengar ni lebih jangan tuan. Kami ada. Jangan yang sama yang tadi nana ni, cumi bu, kian ni, kian bimai tuan lo aku. Senam yang udah pun aku yakin, nampak orang kena nipi. Madre kanajima. Oh, apa kah biasa belum lama. Jadi urung amat sah. Nono, nono kalau membu buku tu, ijen belum ni ni. Okey lah. Apa kah biasa belum. Tui gini tadana orang mana. Terus nono bukan aku. Tersa daya lori. Najakwe antuk kuni. Mayaula ya lah. Kain bime ya ni deh lupa jangan. Dudu ya. Yesuami yang hoja atau drama winiauri. Jangan pilih hobi objek tak datang siapa mampu kurinnya tujuh k.
ဆရာဘုရားမောကျတော်ဓမ္မကြီးကပိက္ခာစာပေဆိုတာမကရဘာလားပါဠိဘာသာလို့ခေါ်တယ်ဆိုတော့အဲ့ဒီပါဠိဘာသာတွေကိုမြန်မာစကားမြန်မာနားနဲ့ပြန်ပြီးဟောဖို့ညွှန်ပြဆုံဆုံးမှာပဲပုဂ္ဂိုလ်မရှိရင်တစ္ဆာတရားတော်တွေတော်တော်တော့ဘယ်လိုကျမ်းနာခွင့်နားလည်ခွင့်ရပါမလားရပါဘူးခုကျမ်းနာခွင့်နားလည်ခွင့်ညနေတော့တော့ခဲရနေတယ်ခုလည်းရှိဘုံလို့သာသနာတော်ရှင်မအောင်ယေရှုရှင်ဆရာတော်ဘုရားလည်းမြ
ပြီးတော့ဒီနိုင်ငံလုံးမှာရှိတကမာလုံးမှာရှိတဲ့အနေနဲ့ရကနိုင်လူပြည်သားပြည်သူအများကိုတစ္ဆာကြီးအမြဲစေမြမစကားတလဲပါဠိတလဲဟုတ်လားညဉ့်ညံပြီးတော့မှာကောင်းလို့ရရနိဗ္ဗာန်ရောက်ဆောင်တရားကောင်းများဟုတ်ဆရာသမားတည်တည်ကဟောကြားပြီးတဲ့အလုပ်တွေပရိယတ်ဝန်ဆောင်ပရိပတ်ဝန်ဆောင်ဆရာတော်တန်ဃာတော်များသာမရှိတော်လို့ဘုရားတို့ ကျမ်းနာဝင်နားလည်ပြန်ရပါမလားမရပါဘူးခင်ဗျာအဲ့တော့သာသနာမှာတော့ဘုန်းကြီးတောက်တန်ကြီးတောင်းလို့ရှိတယ်ဟုတ်တဲ့သာသနာနဲ့သာသနာဝန်တန်းနေကပါလေသာသနာဝန်တန်းတုံသာသနာနှုတ်ကဟာတုံးပါပါလေသာသနာနှုတ်ကဟာကျောင်းတိုင်မှာလည်းခုလေခုပါဗျာသာသနာဆိုတာဘုရားရှင်ဘုရားအဆုံးမတရားတော်တွေကိုပြောတာသာသနာနှုတ်ကဟာသာသနာဝန်တန်းဆိုတာဘုန်းတို့ယဟန်တန်ကြီးတော်တွေကိုပြောတာ သာသနာဝန်ထမ်းဆိုရဲမှာတော့ပရိယတ်ဝန်ဆောင်ပရိပတ်တိဝန်ဆောင်ဆရာတော်တန်ဃာတော်တွေကအခုဘုရားဟောကြားအတော်ဓမ္မဝိနည်းရတွေကိုတပံပြန်လဲဟောပြောနိုင်မှုပြသနိုင်မှုသင်ကြားနိုင်မှုပို့ချနိုင်မှုပရိယတ်ဆန္ဒနိုင်ကြီးတွေပရိပတ်တိဘုန်းကြီးတို့လိုလိတ်တာတွေကြီးတွေတဏ္ဍာရုံတိုင်တာနဲ့နိုင်ရာတောင်းဝန်တွေချမ်းပြီးတော့ဆရာတော်များကကိုယ်တကာဓမ္မတွေကိုတရားကြီးအမြတ်စီတိုက်ကြည့်ရဲ့အလုပ
ตรอกองนี่นี่แหละอย่ามาลุผิดกูแค่เย็นเนี่ยเปล่าว่าอะไรล่ะตรอกองนี่นี่แหละอย่ามาลุผิดกูแค่เย็นมาอารมณ์เปล่าบารีนี่แหละเนี่ยตรอกองนี่นี่แหละอยู่ก็ไม่มาอ่ะอารมณ์เปล่าบารีนี่แหละเนี่ยตรอกองนี่นี่แหละอยู่ก็ไม่มาอ่ะจริงๆมันรู้ล่ะพี่ตรองตรอกองตรอกองสุดเลยตรงนี้ดีไปอ่ะตุ๊ดอกองสุดแล้วมาเปล่าเลยตะเนี่ยดอกๆหมดดอกๆกูก็กองมาตรอกองกว่าโอเคล่ะ พยาชิโกเลยกระจอกเอ๊ะตะตะวะวินียะนี่ฉันมาจะมาสิยัตตาเราปูนี่นะมั้ยอโชสิสุพยาชิโกเนี่ยอาชิคนไหนมาบ่าวินียะฉันนาโกสิ่งเนี่ยมาสิอาชิคนไหนมาบ่าวตอนยัตตาปูเนี่ยก็ติกว่าจาปูล่ะนี่อโชไว้เลยจ้ะเนาะคนไหนมาบ่าวินียะฉันนาโกสิ่งเนี่ยมาสิอนาวะคนไหนมาบ่าวชิคนไหนเนาะคนไหนตะยาเราปองซะเลี้ยงกันเปี่ยวนี่โอเคล่ะ เราต้องเอาชิบุยะที่เราไม่รู้ตัวมันเลยใช่ไหมอ่ะเราเอาชิบุยะชิ้นใหญ่ๆเนี่ยจะต้องเจอกันตีละเอ้ตมารีปัญญาเอ้อารมณ์เปียวตีละเอ้ตมารีปัญญาเอ้อันนี้สิเราไม่รู้ตีละสิเราไม่รู้นี่สินี่สินเราไม่รู้นี่สินี่สินจิบ้าจ้องได้มาชิบ้าตีละมันน่ะตะเจิงนี่ตะเจิงเนี่ยนี่ตะเจิงเนี่ยไม่ใช่อยู่อะไรตีละเอ้ตีละไม่มารู้เปียวเราโกชินเตียตีละไม่มารู้เปียวเราอะไรโกชินเตียตมารีสิเรา โมโนวิปัสสนาเตรียมมาเตรียมผู้เตรียมอัตถุเตียนเนี่ยไงสิทธิจิตอัตถุปรตมารีสิทธิจิตอัตถุปรตมารีเราดิเวกะล็อกอินชุดออกมาจี้อ่ะตมารีสรเอาดิเวกะรู้อนิสสะสงดิเวกะรู้เนี่ยน้าเลยเลยมันสึกลงเนี่ยชิญญะมัสสิกไปป่ะอะเพียงมาป่ะตมารีสรเราเนี่ยโกสึกกูอู้ส่องในเนี่ยปกุเพียอารมณ์เปล่าล่ะโกสึกกูอู้ส่องในเนี่ยปกุเพียมาเนี่ย ทีนี้อ๋อเจตุสิงห์เราอยากหัวจ้างอัตตอปฐมญาณเวทนาเราอยู่รู้นาแกมตานี่จ้ะโตกุ้ยกุ้ยอาญาเลยกองเลยจ้ะอาจารย์เนี่ยอโจสะสะปုံนี่เจตุปิบုံนี่ตะบ้าเนี่ยตะบ้าเจตุปิบုံนี่ในเตยาปิสิเนี่ยเจตุปิบုံนี่เหตุอาจารย์เนี่ยอโจเอซะเตยาภิญเจตุสิงห์เราอยากหัวจ้างอัตตอปฐมญาณปิสิริหมดดูระว่าโตนาอยู่มาตาภิแล้วกุ้ยกุ้ยอาญาเลยเว้ยอัจฉมเลยทีมานาจ้างแกได้ไตเลยเว้ยนี่เซนนี่เซนอัจฉิญนาจ้างเจเนี่ย
ตะยานน่ะนี่ลงเนาะตรอกอ้องโนพ่อๆโนว่าไอ้ตังเวงงานเนี่ยลากูลาบลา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 เออเตียสะกันก็ถอดแล้วเจ็บๆไม่เปี่ยวๆตัวจอกปลาโยคีโหลขอเลยตัวอะไรเลยจอกปลาสว่าจ้าปลาจอกปลาสว่าอะไรจ้าปลา
จ้าเปี่ยวไปบาดีไล่อะบาบาอุเปยอ่ะหลุก็เล่นจักรเนี่ยมูจุเลยเปียกออกมาหุล่ะกูสึกกูสั่นได้อ่ะมั้ยครับทีนี้บาลงเลยครับเดี๋ยวนี้มันน่ะเล่นได้ไปเนี่ยมันน่ะไปโหดาพี่นี่กันนี่กันเต็มเลยโหตึกสารเตียรอนี่หน้าจ้ะมั้ยกูก็ลูกกูตะลีตึกสารถ้าอีตามายอมเลยเปียยีตาสีกันในตัวนี่ดาอุเปยกูยังเคยยอมหน่าอีเลยเว้ยนี่แหละมันนี่ตาอ่ะมันน่ะโมเลยล่ะเนี่ยพยาชิโกมั้ยตะยาถ่ายมั้ยอะไรฉะล่ะบ่พี่น่ะเน
ani pilo leje tamadi sore niyama. Yagi le bohino kudo angkudo le jisu pilo niyama. Kudo miyala je angkudo miyala je tega nade lembi sikala. Tega nade sikala. Aga sam yala gole sikina niye di loko loka jiwo sikala usang le. Loka jiwo ba usang le. Sikala usang le.